4 menit ya kan? 4 menit. 50 second. 4 menit. ଏତେ ଦିନ ହେଲା ଗଲେ ଏଟା 6 ଦିନ ଅଛି ସେଟା 7 ଦିନ ଆଉ ତମେ ଗଲା ଦିନ ଆବ ଯେ ତମ ସାରା କିଛି ହେଡୁନି କରା ମତେ ଆମ ଚିନ୍ତା ହଉଛି ଏଟା କର ତ ଏଟା କର ऊपर के बाजू ना मसे हां खुरा ना बाहर आवाज बोल के चलो बाहर पूरी खुरा कोना नहीं बोका आइला बोका नहीं तो Yang lagi aku tak boleh jual.
ଛାଡ଼ି ଦେମି ଫେର୍ ଜଣେ ଦେଖବା କେନ୍ତାଟା ବନେଇଛ ବୋଲୁଛନ୍ ଇନି